መጽሐፈ ሕጹጻን ቀዳማዊ ምዕራፍ 6። ወደቂቀ ሌዊ ጌድሶን ወቀዓት ወሜራሪ። ወደቂቀ ቀዓት እንበረም ወይስዓር ወኬብሮን ወኢዜሄል። ወደቂቀ እንበረም አሮን ወሙሴ ወማርያም። ወደቂቀ አሮን ናዳብ ወአብዩድ ወአልዓዛር ወኢታምር። ወአልዓዛር ወለዶ ለፊንሐስ ወፊንሐስ ወለዶ ለኤሴቡ ወኤሴቡ ወለዶ ለበቋኢ ወበቋኢ ወለዶ ለኦዚ ወኦዚ ወለዶ ለዘራእያስ ወዘራእያስ ወለዶ ለማሪኦት ወማሪኦት ወለዶ ለአማርያ ወአማርያ ወለዶ ለአኪጦብ ወአኪጦብ ወለዶ ለሳዶቅ ወሳዶቅ ወለዶ ለአኪማኦስ ወአኪማኦስ ወለዶ ለአዛርያስ ወአዛርያስ ወለዶ ለዮሐናን ወዮሐናን ወለዶ ለአዛርያ። ወውእቱኒ ዘኮነ ካህነ በቤት ዘሐነጸ ሰሎሞን በኢየሩሳሌም። ወአዛርያ ወለዶ ለአማርያ ወአማርያ ወለዶ ለአኪጦብ ወአኪጦብ ወለዶ ለሳዶቅ ወሳዶቅ ወለዶ ለሳሎም ወሳሎም ወለዶ ለኬልቅዩ ወኬልቅዩ ወለዶ ለአዛርያ ወአዛርያ ወለዶ ለሰራእያ ወሰራእያ ወለዶ ለዮሴዴቅ። ወዮሴዴቅ ሖረ ውስተ ፍልሰተ ይሁዳ ወኢየሩሳሌም በእደ ናቡከደነጾር። ወደቂቀ ሌዊ ጌድሶን ወቀዓት ወሜራሪ። ወከመዝ ውእቱ አስማቲሆሙ ለደቂቀ ጌድሶን ሎቤኒ ወሴሚ። ወደቂቀ ቀዓት እንበረም ወይስዓር ወኬብሮን ወኢዜሄል። ወደቂቀ ሜራሪ ሙሃሊ ወሐሙሲ። ወዝንቱ ልደቱ ለሌዊ በከመ ልደቶሙ። ወደቂቀ ጌድሶን ሎቤኒ ወልዱ ኢኤት ወልዱ ወዛማ ወልዱ ወዮአክ ወልዱ አዱዛራ ወልዱ ኢያቴር ወልዱ። ወደቂቀ ቀዓት ይስዓር ወልዱ ቆሬ ወልዱ አሴር ወልዱ እልቃና ወልዱ አራሄል ወልዱ አዝያል ወልዱ ሳኦል ወልዱ። ወደቂቀ እልቃና አማሲ ወአክሞት። ሕልቃና ወልዱ ሱፊናኢ ወልዱ ናሄት ወልዱ ኤልያብ ወልዱ ወኢያረማኤል ወልዱ ሕልቃና ወልዱ ሳሙኤል ወልዱ። ወደቂቁ ለሳሙኤል በኵሩ ኢዮኤል ወአብያ። ወደቂቀ ሜራሪ ሙአሊ ወሎቤኒ ወልዱ ሳሚ ወልዱ ኦዛ ወልዱ ሴማ ወልዱ ሐግያስ ወልዱ አሳእያ ወልዱ። ወእሉ እለ ሤመ ዳዊት በእደዊሁ ከመ ይዘምሩ ወያንብቡ በቤተ እግዚአብሔር ኀበ ተዐርፍ ታቦተ እግዚአብሔር። ወሀለዉ ይትለአኩ በቅድመ ቤተ ስምዕ በአርጋኖን እስከ አመ ሐነጸ ሰሎሞን ቤተ እግዚአብሔር በኢየሩሳሌም ወቆሙ በሥርዓቶሙ በዲበ መልእክቶሙ። ወእሉ ይትለአኩ ለቤተ እግዚአብሔር ቀዓት ኤማን መዘምር ወልደ ኢዮኤል ወልደ ሳሙኤል ወልደ ሕልቃና ወልደ ኢያረማያል ወልደ ኤልሄል ወልደ ቱኤዊ ወልደ ሱፍ ወልደ ሕልቃና ወልደ መዓቲ ወልደ አማሲ ወልደ ሕልቃና ወልደ ዮሄል ወልደ አዛርያስ ወልደ ሶፎንያስ ወልደ ታአቲ ወልደ አሴር ወልደ አብያሳፍ ወልደ ቆሬ ወልደ ይስዓር ወልደ ቀዓት ወልደ ሌዊ ወልደ እስራኤል። ወእኁሁ አሳፍ ስሙ ዘይቀውም በየማኑ። አሳፍሰ ወልደ በራክያ ወልደ ስማ ወልደ ሚካኤል ወልደ በአስያ ወልደ መላክያ ወልደ አተናኢ ወልደ አዛርያስ ወልደ ኤዳይ ወልደ ኤታን ወልደ ዚማ ወልደ ሲማኢ ወልደ ኢያኤት ወልደ ጌድሶን ወልደ ሌዊ። ወደቂቀ ሜራሪ አኀዊሆሙ ዘይቀውሙ በጸጋሞሙ ኤታን ወልደ ቂሳን ወልደ አሜስያ ወልደ ኬልቅያ ወልደ አማሳኢ ወልደ ቦአኒ ወልደ ሶማር ወልደ ሙአሊ ወልደ ሐሙሲ ወልደ ሜራሪ ወልደ ሌዊ። ወአኀዊሆሙ በበአብያተ ልደቶሙ ሌዋውያን ናታውያን ዘተሠይሙ ውስተ ኵሉ ግብር ወውስተ ኵሉ መልእክት ዘግብረ ቤተ እግዚአብሔር። ወአሮንሰ ወደቂቁ ያጠይሱ ዲበ ምሥዋዕ ዘመሥዋዕተ ጽንሐሕ ወዲበ ምሥዋዕ ዘማዕጠንት ዘኵሉ መልእክት ዘቅድስተ ቅዱሳን። ወስርየት ላዕለ እስራኤል በኵሉ ዘአዘዞ ሙሴ ገብረ እግዚአብሔር። ወዝንቱ ውእቱ አስማቲሆሙ ለደቂቀ አሮን አልዓዛር ወልዱ ፊንሐስ ወልዱ አቤሱ ወልዱ ወልደ ቢቃኢ ወልደ ኦዚ ወልደ ዛሪኢ ወልዱ ሙራአት ወልዱ አማርያ ወልዱ አኪጦብ በተጣይም ይላሉ። ወልዱ ሳዶቅ ወልዱ አኪማኦስ። ወእሉ እሙንቱ ማኅደሪሆሙ በበበሐውርቲሆሙ ወበበአድዋሊሆሙ ለደቂቀ አሮን ወለነገደ ቀዓት እስመ ሎሙ ረከቦሙ ዕፃ ወወሀብዎሙ ምድረ ኬብሮን በምድረ ይሁዳ ወኵሎ ሙፋራቲሃ ዘዐውዳ ወገራህታ ለሀገር ወኵሎ አዕጻዲሁ ወሀብዎ ለካሌብ ወልደ ዮፎኒ። ወለደቂቀ አሮንሂ ወሀብዎሙ አህጉሪሆሙ ለፈላስያን ኬብሮንሃ ወሙፋሪሃ ወሎቤንሃ ወኵሎ ወሙፋራቲሃ ወኤሎንሃ ወኵሎ ሙፋራቲሃ ወሀገረ ሲታም ወኵሎ ሙፋራቲሃ ወሀገረ ኢያቴር ወኵሉ ገራውሂሃ ወዳቤር ወኵሉ ሙፋራቲሃ ወናሳን ወኵሎን ሙፋራቲሃ ወቤተ ሳሚስ ወኵሎ ሙፋራቲሃ ወይጣን ወኵሎ ሙፋራቲሃ። ተስዑ አህጉር እምክልኤ ሕዝብ። ወእምነገደ ብንያምሂ ወሀብዎሙ ገባኦንሃ ወኵሎ ሙፋራቲሃ ወጋሜላተ ወኵሎ ሙፋራቲሃ ወእናቶትሃ ወኵሎ ሙፋራቲሃ ወኤላሞንሃ ወኵሎ ሙፋራቲሃ ወኵሎን አህጉር ዐሡር ወሠላስ። ወደቂቀ ቀዓት እለ ተርፉ እምነገደ ኤፍሬም ወዳን ወእምነገደ መንፈቀ ምናሴ ረከቦሙ በክፍለ ዐሡር አህጉር። ወለደቂቀ ጌድሶን በከመ ልደቶሙ እምነገደ ይሳኮር ወእምነገደ አሴር ወእምነገደ ንፍታሌም ወእምነገደ ምናሴ በደወለ ባሳን 13 አህጉር። ወለደቂቀ ሜራሪ በከመ ልደቶሙ እምነገደ ሮቤል ወእምነገደ ጋድ ወእምነገደ ዛብሎን ረከቦሙ በክፍለ 12 አህጉር። ወወሀብዎሙ ደቂቀ እስራኤል ለሌዋውያን አህጉረ እለ ተሰምያ ወኵሎን ሙፋራቲሆን ወወሀብዎሙ በክፍለ ዕፃሆሙ እምነገደ ይሁዳ ወእምነገደ ስምዖን ወእምነገደ ብንያም እላንተ አህጉረ እለ ተሰምያ በበአስማቲሆሙ። ወለደቂቀ ነገደ ቀዓት እለ ተርፉ ኮና አህጉሪሆሙ እምነገደ ኤፍሬም ወወሀብዎሙ አህጉረ ፈላስያን ሴኬምሃ ወኵሎ ሙፋራቲሃ ወወሀብዎሙ ጋዜርሃ ወሙፋራቲሃ ወወሀብዎሙ ቴቤደይምሃ ወሙፋራቲሃ ወቤቶርንሃ ወሙፋራቲሃ አርብዓ አህጉር። ወእምነገደ ዳን ኤሎቅቶም ወኵሎ ሙፋራቲሃ ወገባቶንሂ ወሙፋራቲሃ ወኤሎንሃ ወሙፋራቲሃ ወጌቴፌሞን ወሙፋራቲሃ አርብዓ አህጉር። ወእመንፈቀ ነገደ ምናሴ ሳኔርሃ ወሙፋራቲሃ ወይብለዓምሃ ወሙፋራቲሃ ክልኤቱ አህጉር። ወኵሎን አህጉር 10 ዘከመ ልደቶሙ ለደቂቀ ቀዓት እለ ተርፉ ወለደቂቀ ጌድሶን እመንፈቀ ነገደ ምናሴ ወወሀብዎሙ ጋውሎን በባሳን ወኵሎ ሙፋራቲሃ ወአስጣሮትሃ ወሙፋራቲሃ እሉ ክልኤቱ አህጉር። ወእምነገደ ይሳኮር ቄስዮን ወሙፋራቲሃ ወዳቤራትሃ ወሙፋራቲሃ ወያሬሞትሃ ወሙፋራቲሃ ወአኖምሃ ወሙፋራቲሃ እሉ አርባዕቱ አህጉር። ወእምነገደ አሴር ማሳልሃ ወሙፋራቲሃ ወአብዶንሃ ወሙፋራቲሃ ወየታቅሃ ወሙፋራቲሃ ወሮአብሃ ወሙፋራቲሃ እሉ አርብዓ አህጉር። ወእምነገደ ንፍታሌም ቃዴስሃ በምድረ ገሊላ ወኵሎ ሙፋራቲሃ ወከሞንሃ ወኵሎ ሙፋራቲሃ ወቀርያትያርምሃ ሀገረ ወኵሎሙ ፈራቲሃ እሉ 30 አህጉር ወኵሎን አህጉር ጌድሶን 13 አህጉር። ወደቂቀ ሜራሪ እምነገደ ዛብሎን ኢያሜን ወሙፈራቲሃ ቃዴስ ወሙፈራቲሃ ወታቦር ወኵሎሙ ፈራቲሃ ወሬሞን ወኵሎን ሙፈራቲሃ ወእሉ 40 አህጉር። ወበማዕዶተ ዮርዳኖስ ዘኢያሪኮ እምጽባሒሁ እምነገደ ሮቤል ደወለ ባሶር ወኵሎ ሙፈራቲሃ ወቄዴሞትሃ ወኵሎ ሙፈራቲሃ ወሜፋኦትሃ ወሙፈራቲሃ ወኵሎን 40 አህጉር። ወእምነገደ ጋድ ሬሞትሃ በገለዓድ ወኵሎ ሙፈራቲሃ ወእምደወለ መናአም ወኵሎ ሙፈራቲሃ ወሐሴቦንሃ ወኵሎ ሙፈራቲሃ ወኢያዜርሃ ወኵሎ ሙፈራቲሃ እላ 40 አህጉር ወኵሎን አህጉሪሆሙ። ለደቂቀ ሜራሪ 12።